ଦଶରା ପୂଜାରେ ବୁଆ କେତେ କେତେ କାଣା କାଣା ହେଇଥିଲା। ଆଉ ଏଥର ଦଶରା ମାସେ ମାମୁଁ ଘରେ ଯାଇକିନା ତ ମୋର୍ ମଜା ହିଁ ମଜା ରେ ବୁଆ। କାଏଁ ମାଇର୍ ଖାନ୍ ପାନ୍, ତାର୍ ସାଙ୍ଗେ ଫେର୍ ଆମେ ଦଶରା ପୂଜା ଦେଖିଗଲୁ। ଏତେ ୱେଲ୍ ଲାଗଲା କେଁ ବୋ, କେଁ ନାଚି କେ ରେ ବୁଆ, ମୋର୍ ହାତ୍ ଗୋଡ଼୍ ଥାବେ ନାଇଁ ରହେବାର୍। ଏତେ ନାଚି, ଏତେ ନାଚି, 2 ବଛର୍ ହେଲାନ ଆମେ ଯାତ୍ରା ଦେଖି ନାଇଁ ପାରୁଥାଇ। ଇଥର ବେମାରୀ ପଲେଇ ଯାଇଛେ, ଆଉ ଆମେ ଇଟା ଧୁରକୁଟା ନାଚି ନାଚି ଦେଲୁଁ ଯେ ମାମୁଁ ଘରେ, କାଣା କହେବ ରେ ପୁଏ, ନାଇଁ କହ, ବହୁତ ମଜା ଲାଗଲା। ଏତେ ୱେଲ୍ ଲାଗଲା ଯେ ନାଇଁ କହନ, ମୋର୍ ହାତ୍ ଗୋଡ଼୍ ଫସି ଯାଉଛେ ରେ ବୁଆ। ମୋର୍ ଅଁଟା ବସି ଗଲାନ, ଫିର୍ ବି ମୁଇଁ ନାଇଁ ମାନବାର୍ ରେ ପୁଆ, ନାଚୁଛେଁ ଯେ ନାଚୁଛେଁ ଯେ ୱା ୱା, ଓଲେ ଓଲେ ନାଚୁଛେଁ ପୁରା ଏକଦମ୍। ଲିଟି ଉଡ଼ି ପୁରୁ ପୁରୁ ରେ ମୋ ନାମ ତେ କାରୁ। ଲିଟି ଉଡ଼ି ପୁରୁ। ଇ ବା, ଇ ବା, ଇ ବା, ଇ ବା, ମୋର୍ ଗୋଡ଼ଟା ଖୋଲି ଗଲା ରେ, ବାବଚ ରେ, ବାବଚ, ଇ ବା। ଏ ମା ଦୁର୍ଗା, ଏ ମା ଦୁର୍ଗା, ରକ୍ଷା କର ମା, ବଚା, ବଚା। ଏ ମା ଦୁର୍ଗା, ଏ ମା ଦୁର୍ଗା, ହେ ମା ଦୁର୍ଗା, ଏ ମା ଦୁର୍ଗା, ବଚା ମା, ବଚା, ବଚା ମା, ତୋ ଛୁଆକେ ବଚେଇ ନେ ମା, ବଚା, ଏ ବା, ଏ ବା, କେତେ ପେନ୍ ରେ ବା। ଏ ବୁଆ, ଏ ବୁଆ, ଏ ବା, ଏ ବା ଗୋ, ବଚା ରେ ବୁଆ, ଏ ବା, ଏ ବା, ଏ ବା, ବଚା ରେ ବୁଆ, ଏ ବା, ଏ ବା, ମରିଗଲି ବା। ଏ ବା, ଇଟା ଚାଟି ଗୁଟେ ବୁଡ଼ି ଯାଉଛେ କେଁ ବୋ? କେନ୍? ଯାଏସି, ଯାଏସି, ସାହାଯ୍ୟ କରିନେମି। ପତର୍ ଗୁଟେ ଦେଇଦେମି, ପତର୍ ଗୁଟେ ଦେଇଦେମି, ବଞ୍ଚିଯିବା। ମୋର୍ ଚାଟିର୍ ଜୀବନଟା ବଞ୍ଚିଯିବା, ବଞ୍ଚିଯିବା। ଇ ବା ଗୋ, ଇ ବା ଗୋ, ଇ ବା ଗୋ, ହେ, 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 ପତର୍ ଖଡ଼ି ପାଇଲି ରେ ବୁଆ। ଜୟ ମା ଦୁର୍ଗା, ଦୟାନ୍ ମା ଦୁର୍ଗା, ତୋର୍ ଲାଗି ଆଜ୍ ବାଞ୍ଚି ଗଲି ମା, ବଞ୍ଚି ଗଲି। ଧଏନ୍ ସେ ଚରେଇ ରେ ବୁଆ, ଆଜି ମୋର୍ ଜୀବନ ବଞ୍ଚେଇ ଦେଇଛେ। ମା ଦୁର୍ଗାଙ୍କର୍ ଦୟାନୁ ଚରେଇ ଯଦି ଆଜି ନାଇଁ ଥିତା, ମୁଇଁ ମରି ଯାଇଥିତି, ଆଉ ମୁଇଁ କେନ ଥିତି। ଆ ଚରେଇ ଭାଇ, ଆ, ଆ, କଥା ପଦେ ଲାଗ୍ମା, ଆ। ତୁଇ ଆଜି ଯାହା ମୋର୍ ଲାଗି କରିଛୁ, ନାଇଁ କହନ, ମୁଇଁ ତୋର୍ ଋଣ୍ କେନ୍ତା କରି ସୁଝମି, ତୋର୍ ଲାଭ୍ କେନ୍ତା କରି ସୁଝମି, ତୁଇ ବୁଝି ନାଇଁ ପାରବାର୍ କିରେ? କେଡ଼େ ସୁନ୍ଦର ଚଢ଼େଇ। କେଡ଼େ ସୁନ୍ଦର ଚଢ଼େଇ। ଇତାକେ ହିଁ ମୁଇଁ ଆଜି ଶିକାର କରମି। ଇତାକେ ହିଁ ମୁଇଁ ଆଜି ଶିକାର କରମି। ବାଃ, ମୋର୍ ସାଙ୍ଗକେ ଶିକାର କରବା, ଆଉ ମୁଇଁ ଦେଖୁଥିମି? ନାଇଁ କହନ, ନାଇଁ କହନ, ଯାଏସି ରେ ବୁଆ, ଇତାକେ ରୋଟ କରି ଚାବିନି। କେନ୍ତା କରି ଶିକାର କରବା ଯେ ମୁଇଁ ଦେଖମି ନି। ବଚୋ, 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 ମତେ କିଏ ପଟେ ଚାବିନେଲା ରେ, ବଚୋ, ବଚୋ।